ହ୍ୟାଲୋ ବନ୍ଧୁଗଣ, ନମସ୍କାର। ଆମେ କେନ୍ତା ଅନଲାଇନ୍ରେ ଯଦି ଇଂଲିଶ ଟାଇପିଂ କର୍ମା ବେଲେ ସେଟା ଓଡ଼ିଆରେ ଆଏବା, ସେଟା ମୁଇଁ ବତାକେ ଯାଉଛେଁ ନା। କ୍ରୋମ୍ ବ୍ରାଉଜର୍ ଲେଖ୍ବେ, ଓପନ୍ କରିବେ କ୍ରୋମ୍ ବ୍ରାଉଜର୍, କ୍ରୋମ୍ ବ୍ରାଉଜର୍ ଓପନ୍ କରିବେ, ଇନ ଲେଖ୍ବେ EASSY easy ODIA Odia TYP .com, easyodiatyping.com ମାରବେ, ହେଲା। ତାପରେ ଇନ ଅଛେ Free Odia Typing, English to Odia Translate ଲେଖା ଅଛି। ଇନକେ ଯିବେ, ଇନ ଲେଖ୍ବେ, ହେ ସାଙ୍ଗ ହେ ବନ୍ଧୁ, ହାଇ, ତୁମେ କେମିତି ଅଛ? ନାଇଁ। ଆଚ୍ଛା, ଏନ୍ତା ଆମେ ବହୁତ କିଛି ଲେଖିକିରି ସେଭ୍ ବି କରିପାରମା। ଆଉ ଏଟାକେ ସେଭ୍ କପି ଅଛେ, କପି କରିକିରି ଯାହାକେ ବି ଆମେ ପଠେଇ ପାରମା। ଜଷ୍ଟ ଆମର୍ ହ୍ୱାଟ୍ସଅପ୍ ହଉ, ଫେସବୁକ୍ ହଉ, କି ଯେନ୍ନ ବି ଆମେ ପୋଷ୍ଟ କରିପାରମା। ଜଷ୍ଟ ଲେଖବା ଅଛି ଆମକୁ easyodiatyping.com। Thank you.